ହାଇ ଫ୍ରେଣ୍ଡସ୍, ବର୍ତ୍ତମାନ ମୁଇଁ ଅଛେ ଏଟା king, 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 hello, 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 hi, hi, king, hi, come on, come on, come on, sit, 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 sit. Sit, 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 sit. ନାଇଁ ହୋ। ମାନେ ଦୁରିଆ ଥ, ଥ, ଥ। କେନ୍ଟା କେବେ ଆନିଛ ଏଇଟା? ହଁ? କେବେ ଆନିଛ? ଇଟା କାଲି ଆସିଛେ। କାଲି ଆଇଛେ? ହଁ। କାଣା, ନାଁ କାଣା ଦେଇଛ? ଏଇଟା କିଙ୍ଗ। କିଙ୍ଗ? ହଁ। ଆଚ୍ଛା, ହଉ, କିଙ୍ଗ। ଆଚ୍ଛା, ହଉ। ବଢ଼ିଆ ନାଁ ଦେଇଛ। କେତେ ବର୍ଷର ଇଏ? ଇଏ 1.5 ବରଷ। କାଁ ଭେରାଇଟି ଇଟା? ଇଟା 1.5 ବରଷ ଏଡ଼ିକି ହେଇଛେ? ହଁ, ହେଁ? ହଁ। ଆଉ ବଡ଼ ହେବା ନା? ଆଉ ବଡ଼ ହେବା। ଆଚ୍ଛା। Handshake, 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 handshake. Okay, thank you, thank you, thank you. କେନ୍ତା ବର୍ତ୍ତମାନ ଦେଖ, କେନ୍ତା ହ୍ୟାଣ୍ଡସେକ୍ କରୁଛେ କିଙ୍ଗ। ଆଉ କାଣା ଜାନିଛ? ଆଉ କାଣା ଶିଖେଇଛ? ସବୁ ଶିଖିଛେ, ଏଇଟା ନୂଆ ଆଇଛେ, ଅଧା ଅଧା ଶିଖିଛେ, ଫେର୍ ଶିଖବା ଆଗକେ ଆଉ। ଆଉ କାଣା ଜାନିଛେ? ଆଉ ସବୁ ଜାନିଛେ। ଆଚ୍ଛା, ହଉ। ମତେ ନୂଆ ଦେଖିଛେ ରେ, king, sit, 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 thank you, thank you. Come on, come on. ହେଁ? Good boy, king, good boy. Good boy, very good, very good. Good boy, king, good boy. Good boy. English ବୁଝୁଛେ ନା? King, handshake, handshake. Handshake, good, good, thank you, thank you. ଦେଖ, କେନ୍ତା ମାନେ ଏତେ ମାନେ ବଢ଼ିଆ ହ୍ୟାଣ୍ଡସେକ୍ କରୁଛେ। Good boy. Good boy. Good boy, king. ଏ ମତେ ଚିହ୍ନିଯିବା, ବର୍ତ୍ତମାନ ମତେ ଚିହ୍ନୁ। Hello, hello king. କିନ୍ତୁ ପହେଲାରୁ ମତେ ମାନେ ନାଇଁ ଚିହ୍ନୁଥେଁ। କିନ୍ତୁ କାଁ କର୍ମା, ମାନେ ପଶୁ ଜନ୍ତୁ ହେଲେ ବି, ମାନେ ଇଏ ହେଲେ ବି ସେ କିନ୍ତୁ ବଫାଦାର। ଏଇ ଯାହା ମାନେ ଏବେ ବି ବହୁତ ମାନେ ତାକର୍ ମାନେ ଇଏ ରହେସି। ବହୁତ ଚିହ୍ନସନ୍, ବହୁତ ଦିନ ତକ୍ ମାନେ ସୋର୍ ରଖିଥିସନ୍, ଆର୍ ମାଲିକ୍କେ ତାର୍ ମାନେ ବହୁତ ମାନେ ଭଲ୍ ପାଏସନ୍, ଆର୍ ମାଲିକ୍ ବିନୁ ମାନେ ତାର୍ ମାନେ ତାକର୍ ଇଏ ମାଲିକ୍ଟା ତ ସବୁବେଲେ ଜୀବନ୍ ଏ, ହେଲା। Good boy, king, good boy, good boy, king, good boy. ତ ବର୍ତ୍ତମାନ ମୁଇଁ ଅଛେଁ ଏଟା ଲଛିପୁର, ଯେନ୍ଟା କି ଆମର କ୍ୟାମ୍ପ ଫଏଲ୍ କେଟା କି? ସାଇ କୃପା। ସାଇ କୃପା ଫଏଲ୍, ସେ ଆଜ୍ଞା ଗୁଟେ ଆନିଛନ୍ କିଙ୍ଗକେ, ଆଉ ବର୍ତ୍ତମାନ ତାଙ୍କୁ ଏଇଟା କେୟାର ଟେକର୍ ହିସାବେ ଇଏ ଅଛନ୍, ଆଉ ମ୍ୟାନେଜର୍ ବି ଅଛନ୍। ଆମର୍ ନାଁଟା? ଅଜିତ କୁମାର ପ୍ରଧାନ। ଅଜିତ କୁମାର ପ୍ରଧାନ, ସେ ମ୍ୟାନେଜର୍ ଅଛନ୍, ଆଉ ମୁଇଁ ତାକର୍ ପାଖେ ଏଟା ଅଛେଁ ବର୍ତ୍ତମାନ, ଆନିଛନ୍, କିଙ୍ଗ ପାଖେ ଅଛୁଁ, ଆଉ କିଙ୍ଗକେ ତାର୍ ମାନେ ଟିକେ ସୁଟିଂ କରିଦେଲୁ ଏଟା। ଆଉ ଠିକ୍ ଅଛେ ଫ୍ରେଣ୍ଡସ୍, ରଖୁଛେଁ, ବାଏ, ଜୟ ଜଗନ୍ନାଥ।